ອອກເດີນທາງຫາເລາະຊົມວິວທຳມະຊາດຕາມຂ້າງທາງ ຕາມຖະໜົນຫົນທາງ ຕາມໝູ່ບ້ານຕ່າງໆ ຄືເກົ່າລະຄັບພີ່ນ້ອງ. ພາພີ່ນ້ອງຫາທ່ຽວຫາຊົມໄປນຳຖະໜົນຊົນນະບົດ ໃນເຂດໂຕອຳເພີແດ່ ໂຕຕ່າງຕຳບົນນຳ ຕ່າງໝູ່ບ້ານໄປພ້ອມເນາະຄັບພີ່ນ້ອງ. ເພາະວ່າເປັນຊ່ວງລະດູຝົນ ຊ່ວງລະດູຝົນກະຕົ້ນໄມ້ຂ້າງທາງກະຂຽວງາມ. ສຳລັບທ່ານໃດທີ່ມັກຄລິບໃນການຂັບລົດ ຂີ່ລົດມໍໄຊທ່ອງທ່ຽວຕາມສະຖານທີ່ຕ່າງໆເນາະພີ່ນ້ອງ ເຮົາກໍເບິ່ງຊົມວິວທິວທັດສອງຂ້າງທາງໄປພ້ອມກັນ ເພາະວ່າເປັນການທ່ອງທ່ຽວ ເຮັດຄລິບທ່ອງທ່ຽວ ການຂັບລົດມໍໄຊທ່ອງທ່ຽວໄປສະຖານທີ່ຕ່າງໆ ເພື່ອໄປເຮັດຄລິບ ທຳຄລິບມາໃຫ້ພີ່ນ້ອງໄດ້ເບິ່ງໄດ້ຊົມ ໃນການເຮັດຄລິບ ທຳຄລິບຂອງບ່າວເຖົ້າເນາະພີ່ນ້ອງ. ແຕ່ລະຄລິບ ແຕ່ລະວິດີໂອທີ່ຖ່າຍທອດພີ່ນ້ອງໄດ້ເບິ່ງ ກໍມີແຕ່ທ່ອງທ່ຽວລະຄັບ ທ່ອງທ່ຽວຕາມສະຖານທີ່ຊົນນະບົດແດ່ ໃນຕົວເມືອງຕົວອຳເພີແດ່ ໄປຕ່າງຕຳບົນຕ່າງໝູ່ບ້ານກໍເປັນເລື່ອງທຳມະດາ. ຂີ່ລົດຂັບລົດໄປເລື້ອຍໆ ພີ່ນ້ອງ ພໍ້ສະຖານທີ່ໃດເປັນຕາພາພີ່ນ້ອງໄປເບິ່ງໄປຊົມກໍຊິຈອດຖ່າຍຄລິບໃຫ້ພີ່ນ້ອງເບິ່ງໄປນຳກັນນະຄັບຜົມ. ເພາະວ່າເປັນແນວທາງ ເປັນການທຳຄລິບເນາະພີ່ນ້ອງເນາະ ທຳຄລິບທ່ອງທ່ຽວເດີພີ່ນ້ອງເດີ. ສຳລັບທ່ານໃດທີ່ແວະເຂົ້າມາເບິ່ງມາຊົມແລ້ວກະ ເພາະວ່າມັນເປັນການເຮັດຄລິບນຳສະເໜີພີ່ນ້ອງໄດ້ເບິ່ງ. ມອງໄປທາງໜ້າກໍເປັນສານເຈົ້າສະໃຫຍ່ຄັບພີ່ນ້ອງ ສວຍງາມປະຈຳອຳເພີຕົວະ. ຄລິບນີ້ຊິພາພີ່ນ້ອງແລ່ນອ້ອມໄປທາງຂວາມື ໄປເບິ່ງໜ້າສະນ້ຳ ຂ້າງສະນ້ຳ ສະຖານທີ່ທ່ອງທ່ຽວ ສວນສາທາລະນະຄືເກົ່າເໝືອນເດີມລະຄັບພີ່ນ້ອງ. ແຕ່ລະມື້ແຕ່ລະເວັນ ວັນຢຸດບາງຜູ້ບາງຄົນກໍໄດ້ໄປທ່ຽວເດ້ພີ່ນ້ອງແມ່ນບໍ່? ບາງຜູ້ບາງຄົນກໍພັກຜ່ອນຢູ່ບ້ານ ສ່ວນມາກກໍຫາທ່ຽວເນາະພີ່ນ້ອງເນາະ ຖ້າເປັນຊ່ວງຂອງວັນຢຸດ. ມື້ນີ້ກໍບັນຍາກາດດີດີ ເພາະວ່າຝົນຕົກເຊົ້າໃໝ່ ຝົນຕົກຊ່ວງເຊົ້າ ຊ່ວງສາຍໆມາຝົນກໍຢຸດຕົກ ບັນຍາກາດກໍດີດີ ຜູ້ຄົນກໍສັນຈອນໄປມາ ມາທ່ຽວມາທ່ອງທ່ຽວແດ່ ມາຄ້າມາຂາຍຂອງ. ໝ່ອງນີ້ເປັນໝ່ອງສະຖານທີ່ທ່ອງທ່ຽວຕົວະພີ່ນ້ອງ ພໍ່ຄ້າແມ່ຂາຍກໍຫຼາຍ ເພິ່ນມາຂາຍຂອງໃຫ້ຜູ້ຄົນທີ່ສັນຈອນມາທ່ອງມາທ່ຽວໄດ້ຊື້ຢູ່ຊື້ກິນເນາະ. ເປັນເລື່ອງທຳມະດາເດ້ພີ່ນ້ອງ ເພາະວ່າອາດຈະເປັນຖືກຊ່ວງຂອງວັນຢຸດ ວັນເສົາ ວັນອາທິດ ຜູ້ຄົນຊິມາທ່ຽວຫຼາຍຕົວະ. ສະຖານທີ່ທ່ອງທ່ຽວໃນຕົວອຳເພີ ກໍຖືວ່າດີເນາະພີ່ນ້ອງເນາະ ຊິມີການທ່ອງທ່ຽວເກີດຂຶ້ນມາ ມີຄວາມສຸກສະໜຸກສະໜານ ແຕ່ລະມື້ແຕ່ລະເວັນມາທ່ອງທ່ຽວສະບາຍໃຈອົກສະບາຍໃຈຕົວະ ແມ່ນບໍ່ຄັບພີ່ນ້ອງ?